ኦሪት ዘኢያሱ ምዕራፍ 6። ወኢያሪኮሰ ዕፁት ይእቲ ወጥቅም ላዕሌሃ ወአልቦ ዘይወፅእ እምውስቴታ ወአልቦ ዘይበውእ ኀቤሃ። ወይቤሎ እግዚአብሔር ለኢያሱ ናሁ አገብኣ ለኢያሪኮ ውስተ እደዊክሙ ወለንጉሥ ዘውስቴታ ወእለ ጽኑዓን እሙንቱ ወኃያላን ወአንተሰ አቅሞሙ ላዕሌሃ ውስተ ዐውዳ ለኵሎሙ መስተቃትላን። ወይውዕድዋ ለሀገር ኵሎሙ ዕደው መስተቃትላን ውስተ ዐውዳ ለይእቲ ሀገር በበምዕር ወከማሁ ግበሩ ሰዱሰ መዋዕለ። ወሰብዐቱ ካህናት ይንሥኡ ሰብዐተ አቅርንተ ዘኢዮቤል ቅድመ ታቦት ወአመ ሳብዕት ዕለት ስባዕ ይዑድዋ ለሀገር ወይንፍሑ ካህናት በእሙንቱ አቅርንት። ወሶበ ነፍሑ በእሙንቱ አቅርንት ዘኢዮቤል እምከመ ሰማዕክሙ ቃለ ቀርን ለይበውኡ ኵሎሙ አሕዛብ ኅቡረ ወእምከመ በውኡ እሙንቱ ይወድቅ ለሊሁ አረፋቲሃ ለሀገር ታሕቴሆሙ። ወይባእ እንከ ኵሉ ሕዝብ ወይሩጽ አሐዱ አሐዱ ቅድመ ገጹ ውስተ ሀገር። ወጸውዖሙ ኢያሱ ለካህናት ወይቤሎሙ ንሥኡ ታቦተ ሕግ ወሰብዐቱ ካህናት ይንሥኡ ሰብዐተ መጣቅዕተ ዘኢዮቤል በቅድመ እግዚአብሔር። ወይቤሎሙ አዝዝዎሙ ለሕዝብ ከመ ይሑሩ ወይዑድዋ ለሀገር ወመስተቃትላንሂ ይሑሩ ምስለ ንዋየ ሐቅሎሙ ቅድመ ታቦተ ሕጉ ለእግዚአብሔር። ወነሥኡ ሰብዐቱ ካህናት ሰብዐተ መጣቅዕተ ቅዱሳነ በከመ ይቤሎሙ ኢያሱ ከመ ይሑሩ ቅድመ እግዚአብሔር ወሐዊሮሙ ይጥቅዑ በኃይል ወበትእምርት ወታቦተ ሕጉሂ ለእግዚአብሔር ትተልዎሙ። ወመስተቃትላንሰ ፍጽመ የሐውሩ ወካህናትሂ ይጠቅዑ በመጣቅዕት ወእለሂ ይትኬወሉ ድኅረ ታቦተ ሕጉ ለእግዚአብሔር የሐውሩ እንዘ ይነፍሑ ቀርነ። ወአዘዞሙ ኢያሱ ለሕዝብ ከመ ኢይውክቱ ወአልቦ ዘይሰምዕ ቃሎሙ መኑሂ ከመ ኢይፃእ ቃል እምአፉሆሙ እስከ አመ ውእቱ ይኤዝዞሙ ከመ ይበውኡ። ወሖረት ታቦተ ሕጉ ለእግዚአብሔር ወዖደታ ለሀገር ወእምዝ ገብአት ውስተ ትዕይንት ወቤተት ህየ። ወበሳኒታ ዕለት ተንሥአ ኢያሱ በጽባሕ ወካህናትኒ ጾሩ ታቦተ ሕጉ ለእግዚአብሔር ወሰብዐቱ ካህናት ነሥኡ ሰብዐተ መጣቅዕተ ቅዱሳነ ወሖሩ ቅድመ ታቦተ ሕጉ ለእግዚአብሔር ወይተልዉ መስተቃትላን ወእምዝ ይተልዉ እለ ተርፉ ሕዝብ ወየሐውሩ ድኅረ ታቦተ ሕጉ ለእግዚአብሔር እንዘ ይነፍሑ በአቅርንት ወካህናትኒ ይጠቅዑ በመጣቅዕት። ወኵሉ ሕዝብ ዘተርፉ ዖድዋ ለሀገር አሐደ ጊዜ አመ ሳኒታ ዕለት እንዘ ይቀርብዋ ወእምዝ ካዕበ ገብኡ ውስተ ትዕይንት ወከመዝ ገብሩ ሰዱሰ መዋዕለ። ወኮነ አመ ሳብዕት ዕለት ተንሥኡ ጊዜ ይገውህ ጽባሕ ወዖድዋ ከማሁ ለሀገር ስብዐ ወዳእሙ በይእቲ ዕለት ዖድዋ ስብዐ ለሀገር። ወኮነ ሶበ ዖድዋ ስብዐ ለሀገር ጠቅዑ ካህናት በመጣቅዕቲሆሙ። ወይቤሎሙ ኢያሱ ለደቂቀ እስራኤል በውኡ እስመ አግብኣ እግዚአብሔር ለነ ወአሕረምናሃ ለዛቲ ሀገር ወኵሉ ዘውስቴታ ይኩን ለእግዚአብሔር ጸባኦት ዘእንበለ ረአብ ዘማ እንተ ተኀይኡ ኪያሃ ወኵሎ ዘሀለወ ውስተ ቤታ እስመ ሀባቶሙ ለሰብአ ዓይን እለ ፈነውነ። ወአንትሙ ባሕቱ ዑቁ ኢትንሥኡ እምዘሕሩም ዘአሕረምነ ወኢትፍትዉ ወኢትንሥኡ እምኔሁ ወእመ አኮሰ ትገብርዋ ርግምተ ለትዕይንት ወትቀጠቅጡነ። ወኵሉ ወርቅ ወብሩር ወብርት ወኀጺን ቅዱሰ ይኩን ለእግዚአብሔር ወውስተ መዝገቡ ይባእ። ወበውኡ ሕዝብ ወካህናትኒ ጠቅዑ በመጣቅዕቲሆሙ ወኅቡረ በውኡ ሕዝብ በዐቢይ ውጉአ ወጽኑዕ ወወድቀ ኵሉ አረፋቲሃ ዘዐውዳ ወቦኡ ኵሉ ሕዝብ ውስተ ሀገር ወኵሎሙ ሮጹ ውስተ ሀገር ቅድሜሆሙ ወረከብዋ ለሀገር ወአሕረማ ኢያሱ ወኵሎ ዘሀለወ ውስቴታ ለይእቲ ሀገር እምተባዕት እስከ አንስት እምንኡሶሙ እስከ ልሂቆሙ ወእስከ ላህም ወበግዕ ወእስከ አድግ ቀተሉ በሐጺን። ወይቤሎሙ ኢያሱ ለእልክቱ ክልኤቱ ወራዙት ሰብአ ዐይን እለ ርእይዋ ለብሔር ሖሩ ውስተ ቤታ ለእንታክቲ ብእሲት ዘማ ወአውፅእዋ እምህየ ወኵሎ ዘሀለወ ምስሌሃ በከመ መሐልክሙ ላቲ። ወቦኡ እልክቱ ክልኤቱ ወራዙት ሰብአ ዐይን እለ ርእይዋ ለይእቲ ሀገር ውስተ ቤተ ረአብ ዘማ ወአውፅእዋ ወለአቡሃ ወለእማ ወለአኀዊሃ ወለኵሉ ዘመዳ ወኵሎ ዘባቲ ወአብጽሕዋ እስከ አፍአ ውስተ ትዕይንቶሙ ለእስራኤል። ወውዕየት ሀገር ምስለ ኵሉ ዘውስቴታ በእሳት ዘእንበለ ወርቅ ወብሩር ወኵሉ ብርት ወሐጺን ዘአብኡ ውስተ ዘአብኡ መዛግብተ ቤተ እግዚአብሔር። ወረአብ ዘማ ወኵሉ ቤተ አቡሃ ዘሐይወ ኢያሱ ነበረት ውስተ እስራኤል እስከ ዛቲ ዕለት እስመ ኀብአቶሙ ለሰብአ ዐይን እለ ፈነወ ኢያሱ ከመ ይርአይዋ ለሀገረ ኢያሪኮ። ወአምሐለ ኢያሱ በይእቲ ዕለት ወይቤ ርጉመ ለይኩን ዘያነሥኣ ለዛቲ ሀገር በበኵሩ ለይሥዐራ ወበደኃሪ ወልዱ ለያቅም ኆኅተ አንቀጻ። ወሀለወ እግዚአብሔር ምስለ ኢያሱ ወበጽሐ ስሙ ውስተ ኵሉ ምድር።